ଆକ୍ଚୁଆଲି କ୍ୟାଫେ ଇନ ଧରବାର ନି ନା, ବୁଝିଲ, ଉଛଲି ଯାଉଛେ। ଅଲରେଡି ଲୋକ ବହୁତ ଅଛନ୍, ହେଥିଲାଗି ଆମେ ଉଛଲି ଯାଉଛେ। କାଁ କରମୁ ଆଜ୍ଞା, ଲୋକ ମାନେ ନି ମିଲେ, ଆମେ ନିଜେ ନିଜେ ଖାସୁ ନା। ତ ଇଟାର ଫେସ୍ ଆର୍ ଇଟା ଅରୁଣ କେ ଦେଖ, ଦୁଇ ଜଣ ମ୍ୟାଚ୍ ହଉଛେ ପୁରା, ବୁଝିଲ? ବୁଝିଲ କାଁ? ମୋର ବେଟି ହେ। ପୁରା, ହଁ। ତ ହେଲୋ ଗାଇସ୍, କେନ୍ତା ଅଛ ସବେ? ଉମ୍ମିଦ କରୁଛେଁ ସବେ ଭଲ କା ଥିବ, ଆଗର ଭାଇ ଯେନ୍ତା ଅଛ ମସ୍ତ, ବୁଝିଲ କାଁ? ଆଉ ଆଜି ଆମର ଗାଁ ଶରୀଫ ଭାଇ ଜାନଛ, ମାଷ୍ଟର ଗୁରୁଜୀ, ତାକର ବାର୍ଥଡେ ଅଛେ, ଆଉ ଗୁଟେ ଅରୁଣ ବୋଲିକରି, ଦୁଇ ଜଣ ଗୁଟେ ଦିନ ଏକା ବାର୍ଥଡେ ପଡ଼୍ସି, ତ ଆଜି ଅଛେ। ଆଉ ମୁଇଁ କାଣା କରମି, ଆକ୍ଚୁଆଲି ଶରୀଫ କେ ଏବେ ତ ଗିଫ୍ଟ ଦେଇ ପାରେ, କାରଣ ମୁଁ କାମରେ ଥିଲି, ତ ଏବେ ମୁଇଁ ତାକେ ଗିଫ୍ଟ କିଛି ନି ଆନବାର୍, ବଟ୍ ଛୋଟିଆ ପ୍ରାଙ୍କଟେ କରମା ତାର ସାଙ୍ଗେ କରି। ମୋର୍ ଆଇଫୋନ ଖୋକା ଅଛେ, ଏଦିନ କିନି ଛୋଟିଆ ଜାଣ ଗୁଟେ ଭରିଦେମା, ପ୍ରାଙ୍କ ହେଇଯିବା ତାର ସାଙ୍ଗେ, ବୁଝିଲ କାଁ? ତ ଚାଲ ମଜା ଲୁଟମା, ପହଲା ଲାଠୋର କେ ଯାଉଁ। A few moments later. ଭାଇ, ଆମେ ତ ପହଞ୍ଚିଗନା ଲାଠୋର କେ, ବାକି ଶରୀଫ ନି ଆବାର୍ ଥିଲି, କାଁ ଟ୍ରାଫିକ୍ ଜାମ୍ରେ ଫସିଯାଇଛେ, ଟ୍ରେନ୍ ଆସବାର ଅଛେ, ତ ଫାଟକ ପଡ଼ିଛେ। ଆଉ ଇ ଭେଣିଆର ବାର୍ଥଡେ ଦେଖ, ହ୍ୟାପି ବାର୍ଥଡେ କହିଦେବ। ଆଜି ବାର୍ଥଡେ, ମତଲବ କାଲକେ ଭିଡ଼ିଓ ଛାଡ଼ମି, ତ ବାର୍ଥଡେ ଲେଖିଦେବ, ହେଲା, ହ୍ୟାପି ବାର୍ଥଡେ ଲେଖିଦେବ। ଇଏ ଦେଖ, ମୋବାଇଲରେ କାଣା ଭରା ହେଇଛେ ଦେଖ, ଶରୀଫ ଖୁଲବା ଆଇଫୋନ ବୋଲିକରି, ବାହାରିବା କାଣା, ସରଲା ପନ୍ସ। ଟୁକଲ ମୋବାଇଲ ଖୁବ୍ ସଜ ଅଛି କି ନି, ହେଥିର୍ ଲାଗି ଇଟା ଦେବା, କାଁ ବୋଲଛ? ଆଇଡ଼ିଆ ଥାଉ। ଏ ଭାଇ, ଶୁନ, ଇହାଦେ ଆମେ ନା କେକ୍ କାଟମା, ବାର୍ଥଡେ ଅଛେ, ହେଲା? ହେଲା? ତ ଆସବ ନା, କେକ୍ କାଟମା, ବୁଝିଲ କାଁ? ଦୁଇ ଜଣ, ବୁଝିଲ? ଇନ କେକ୍ କାଟମା ଇହାଦେ ଛନେ ଗଲେ, ହେଲା? ହ୍ୟାପି ବାର୍ଥଡେ ମନାମା। ମଜା ଆସବା, କାଁ ବୋଲଛ? ଡାନ୍ସ କରମା। ହଁ, ଇନ ଥ, ହେଲା? ବାର୍ଥଡେ ବୟ ଆସିଗଲେ, ହ୍ୟାପି ବାର୍ଥଡେ ବି ନି ବୋଲେ, ତ 13 ଥର କହିନି ନା happy birthday. Thank you. Happy birthday ନି ବୋଲେ ବି thank you ବୋଲେ। ହଁ, ଠିକ୍ ଅଛେ। ବାକି ଏନ୍ତା ଖାନା ଖାଇବାଟା ମାନେ ଦେଖିଲେ ଭୋକ ବଢ଼ି ଯାସି ଭାଇ ପୁରା। ହଁ ଭାଇ, ଆଜି ମୋର୍ ବାର୍ଥଡେ, ସବକେ ପାର୍ଟି ଦେମି, ନିଜର ନିଜର ଟେବୁଲ ମାନେ ଆବର, ଏ ଟେବୁଲ ଥି ଜଣେ, ଏ ଟେବୁଲ ଥି ଜଣେ, ଏ ଟେବୁଲ ଥି ସବୁ ଗୁଟେ ଗୁଟେ ଟେବୁଲ ଗୁଟେ ଗୁଟେ ନିଅ, ବୁଝିଲ? ମୋର୍ ବାର୍ଥଡେ, ମୁଁ ପାର୍ଟି ଦେମି, ଟେନସନ୍ ନି ନିଅ, ଜାନଲ? ଯେ ମନ ଇଚ୍ଛା ଖଅ। ଆମର ଆଡ଼େ ଗୁଟେ ନିୟମ ଅଛି, ଯାର ବାର୍ଥଡେ ନି ଅଛେ, ତାର୍ ନୁ ଏକଦମ ଚୁସି କରି ଲୁଟି ନେବାରଟା, ବୁଝିଲ? ପୁରା ପୁରି। ଏକ ଏକ ଟଙ୍କା ଲୁଟି ନେବା। ତୁଇ କହିନି କହିଲି ଜାଣା ପି। ଜାଣା ବି ପି ପକେଇ ଦେମି। ଏଟା ତ ଟ୍ରେଲର, ନିମ୍ବୁ ପାନି ନୁ ଶୁରୁଆତ, କେଁ ବୋଲଛୁ? Hello, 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 hello. Cake ବାଛବାର୍ ଲାଗି ଦେଖ, କେକ୍ ବାଛବାର୍ ଟ୍ୟାଲେଣ୍ଟ ନାହିଁ। ସରି ଭାଇ, କେନ୍ଟା ଭଲ ଲାଗୁଛି? ଏଇଟା ଭଲ ଦିଶୁଛେ ହୋ। ଏଇଟା ଦେଖ। କେନ୍ ଅକଡ଼ ବକଡ଼ ବମ୍ବେ ହୋ। 80 90 ପୁରେ କେନ୍ 200। ପୁରା ମିଶ କହ। 80 90 ପୁରେ 200। 200 କେନ୍ ଅଟକାବେ ଦେଖ। ଶୁନ୍, ଯଦି ନେଚର ହିସାବେ କେକ୍ ନେବ ବୋଲେ ହରା ଭରା ଗ୍ରୀନ୍। କେଁ ବୋଲଛୁ କହ? ଫୁଲ ବି ଅଛି। ଫୁଲ ବି ଅଛି। ଏଇଟା ବି ଫୁଲ ଅଛି ରେ। ହଁ ଯେ, ଗ୍ରୀନ୍ ଟା ଆମର ନେଚର ବାଲା କିନି ଏଇଟା କିନି। ଏଇଟା ଆଲୋକ ଆସୁଛି ତ। ଦେଖ, ଏଇଟା ବଢ଼ିଆ ଅଛି। ତ ଭାଇ, ମାଲିକ କା ମାଲିକ, ମିଷ୍ଟର ଶୁଭମ। ତୋର ବ୍ଲଗରେ ମତେ ଦେଖେଇଦେଲୁ, ଧନ୍ୟ ହେଇଗଲି ମୁଁ ଭାଇ। ଭଲ ଭାଇ। ଇହାଦେ ପାର୍ଟି ଦେବେ। ଏ, ଆଜିର ଯେତେ ତୋର ବାର୍ଥଡେ ର ଖର୍ଚ୍ଚା ଶୁଭମ, ବୁଝିଲୁ? ମିଷ୍ଟର ଶରୀଫ ଲୋଣ୍ଡେ। ଆଜି ହ୍ୟାପି ବାର୍ଥଡେ ଆଜି। ଶରୀଫ ଲୋଣ୍ଡା। ଏ କି ବଢ଼ିଆ ଅଛି କି ନି କହ? ଶରୀଫ ତାର ଲୋଣ୍ଡା ଗୋଟେ ଲେଖିଦେନୁ, କାଣା ଅଛି? ଭଲ ଅଛି। ଏକଦମ ଚକାଚକ ନାମ, ଏ କି ନି? ହଏ। ଚକ, ଓଡ଼ିଆ, ହିନ୍ଦୀ, ଇଂଲିଶ, ତେଲୁଗୁ, ତାମିଲ। ନି ଜାନି? ముస్తిక ఆమె. నీకు నన్ను ప్రేమ చూస్తున్నా. हाँ, वेरी गुड। मैं तुमसे प्यार करता हूँ। क्या है? प्यार करता हूँ। हाँ, ଗୁଡ୍। ଆମକେ ଗଲତ ଫ୍ୟାମିଲି ହେଇଯାଇଥିଲା ଆକ୍ଚୁଆଲି, ଭାଇ ନି ସେ ବହନୀ ହେ, ଆମର ଛୁଆ ସିଷ୍ଟର, ବୁଝିଲ କେଁ? ହେ କି ନି? ତୁଇ କହିଲୁ ମତେ। ବହୁତ ବଢ଼ିଆ। ତ ଇଟାର ଫେସ୍ ଆର୍ ଇଟା ଅରୁଣ କେ ଦେଖ, ଦୁଇ ଜଣ ମ୍ୟାଚ୍ ହଉଛେ ପୁରା, ବୁଝିଲ? ବୁଝିଲ କେଁ? ମୋର ବେଟି ହେ। ପୁରା। हाँ, ये इसका बाप है ଟୁକେଲ। ଆକ୍ଚୁଆଲି, ଓଇ, ତମର ଟୁକେଲ କାଣା ଘିନି ଘୁନା ଦିଅ, ନାହେଲେ ବାର୍ଥଡେ ବୟ ବୟକଟ୍ କରିଦେମା ଇନୁ, ଜାନଲ? ମୋର ଛୁଆ ଫୁଟାଲାଟା। ହଁ, ଠିକ୍ ଅଛି। ଖିଲାଅ ତାହେଲେ, ଚାଲ। ହେଁ? ଖିଲାଅ। କାଣା ଖିଲାମ? ବସ, ଇନ ବସ, ମୁଁ ତମକୁ ବତାମି। କେକ୍ କାଟବା ଗୁଟେ ଅଲଗା ତରିକାରେ ମୁଁ ତମକୁ ବତାମି ଆଜି। ଆଜି ଟିପ୍ସ ଆଣ୍ଡ ଟ୍ରିକ୍ ଦେମି, ବୁଝିଲ, ତମକୁ ଦୁଇଟାକେ। କେକ୍ କାଣା କର୍ମା, ଆମେ ପୁଛି ଦେମା ପୁରା, ବୁଝିଲ? ପୁରା ପୁଛି ଦେମା, ପୁଛି ପୁଛି କାଟି କାଟି ଖାଏମା। ଅଲଗା ମଜା କି ନି? କାଟି କାଟି ଖାଏମା, ହେଲା? ତାରପରେ ତାକେ ହାତେ ଏନ୍ତା ଚିଟକି ଦେମା ତା। ଅସଲି ମସଲି ଚିଟକି ଦେମା, ହେଲା? ହଁ। ଆଉ ସବେ ଟିକେ ଟିକେ ଖାଏମା। ଅଲଗା ମଜା। ଆଉ ଚୁଟା ଚୁଟି ନି, କେକ୍ ଚାଟମା, ବୁଝିଲ? କେକ୍ ଚାଟମା। ହେ କି ନି? କେକ୍ ଚାଟମା ସବେ। ତମେ ବି ଚାଟବ, ଆମେ ବି ଚାଟମା, ସବ୍ କେକ୍ ଚାଟମା। ଆର୍ ଆମର୍ ପବ୍ଲିକ ଯେନ୍ଟା ପୁରା ଜାମଚାର ବହୁତ ଭିଡ଼ ଗଲେ ନା, ଏତେ ରାହୁଲ ବି ଆସିଗଲା, ଅନଙ୍ଗ ଆସିଗଲେ, ଫନଙ୍ଗ, ସରଙ୍ଗ ସବେ ଆସିଗଲେ। ବଟ୍ ଭାଇ, ମେନ୍ କଥାରେ ଆସୁନି, ମେନ୍ ମୁଦ୍ଦାରେ, କ୍ୟା ବୋଲଛ? ଆକ୍ଚୁଆଲି କ୍ୟାଫେ ଇନ ଧରବାର ନି ନା, ବୁଝିଲ, ଉଛଲି ଯାଉଛେ। ଅଲରେଡି ଲୋକ ବହୁତ ଅଛନ୍, ହେଥିଲାଗି ଆମେ ଉଛଲି ଯାଉଛେ। ରେଲୱେ ଷ୍ଟେସନ ଗୋଟେ ଏନ୍ତା ଜାଗା ଆମକୁ ଧରବା। ହଏ। ରେଲୱେ ଷ୍ଟେସନ ଭଡ଼ା କରବା ପଡ଼ବା। ତ ଏବେ ରେଲୱେ ଷ୍ଟେସନ ଯିବା ପଡ଼ବା। ବାର୍ଥଡେ ବୟ, ତମେ ପହଲା ଯାଅ, ଜାଗା ଅଣ୍ଟେଇ ଦିବ ଯାଅ ମଲେ ହେଲା। ଏ ମୋଲା ରୁମାଲଟେ ରଖିଥିବୁ, ବୁଝିଲୁ କେଁ? ଜାଗା ଅଣ୍ଟେଇ ଦିବ ଯାଅ। ତମକେ କେନ୍ତା କର୍ମା? କେନ୍ତା କରବ? ହେନ ରେଲୱେ ଷ୍ଟେସନ ଯିବ ତମେ ମାନେ? ହେ ରେଲୱେ ଷ୍ଟେସନ। ଯିମା? ହଁ, ହଁ। ହଁ, ନା ବା। ଯିବ? କି ଆନିଦେମା? କି ଆନିଦେମା? ନା, ଆମେ ଦୁଇ ଲୋକ ଆନିଦେମୁ ନା, ହେଲା? ଏନ ଥିବ ନା ହେଲେ, ହେଲା? ଦୁଇ ଜଣ ଥିବ, ଏନ ଆନିଦେମା ନା। କାଟିକିନା, ହେଲା? ତମେ ଏତ୍କି ଦୂର ନି ଯାଅ ନା, ଖୁବ୍ ଦୂର ରହିବା, ଓକେ? ଏ ରେ, ବହୁତ ଦୂର ଅଛେ। ତମେ ଏକଲା ଯିବ, ଏତେ କେନ୍ତି ଯିବ? ଆମେ ଆନି ଦଉଛୁ, ତମେ ନ ଥିବ, ଓକେ? ଇନ ତ ଥିବ ନା ତ? ହଁ, ଦଉଛୁ। ଭାଇ, ଚକୋଲେଟ୍ ଖେଇ କରି ଏନ୍ଜୟ କରିଥ, ଆମେ ତମର ଲାଗି କେକ୍ ଆନିଦେମା ନା। ଭାଇ ନି ସେ, ବହନି, ଧରେ ଦେ। ଚକୋଲେଟ୍ ଖା, ହେଲା? ତୁଇ ନି, ଏ ମକର ଛୋଟ ଛୋଟ ଲୋକ୍। ଦ, ଇ ବି ତ ହେନ୍ତା ଲୋକ୍ ନା, ଇ ବି ତ ହେନ୍ତାଟା ନା, ଇ ବି ତ ବୁଲବାର ଲୋକ୍ ହେ। ଚାଲ, କେକ୍ ଆନିଦେମା ନା, ହଁ, ତମର ଲାଗି, ଓକେ? ହଁ। ଏ ଦେଖ, କାଫି କ୍ୟୁଟ୍ କ୍ୟୁଟ୍ ଛୁଆମାନେ। ହେ କି ନି? ଇଟା ଗୁଟେ ବହନି ହେ, ଇଟା ଗୁଟେ ଭାଇ ହେ। ଇନର ଏନା ଲାଠୁର ଏକା। କରେ କହେମି, ଇନ ଲେଖା ହେଇଛେ କାଣା ଦେଖ। ଇନେ କାଣା ଲେଖା ହେଇଛେ? ଇନ ଭୂତର ଦିଆ ହେଇଛେ ଦୁଇଟା ଅସରେ ନ ରସୁର କରି। ଆର୍ ଲେଖା ହେଇଛେ, "ଏଠାରେ ମୁତିବା ମନା।" ଲେକିନ୍ ଖାସ୍ କରି ଲୋକ୍ ଇନ ଏକା ମୁତସନ୍। ବୁଝଲ? ଆମେ ପହଲା ଇଟା ରେଲୱେ ଷ୍ଟେସନ ଆସିଛୁ ନି ବୋଲଦା। ଲେକିନ୍ ଇନ ଖାଲି ମିଲବା କି ନି ଗ୍ୟାରେଣ୍ଟି ନା, କାଏଁ କରି ବୋଲଦା ଆର୍ ମୁଇଁ ତ ଏକଲା କାଫି ରେଲୱେ ଷ୍ଟେସନ ଦେଖ ପୁରା ପେକ୍ ପେକ୍ ଅଛେ। ହଏ। ଯା ବୋଲୋ ଗଲତ ହେ। बर्थडे କାର ହେ ଆଜ୍? ମୋର ହେ। ମୋର୍ ନାଁ କାଁ ଲେଖା ହେବା? ମୋର୍ ନାଁ ଲେଖା ହେଇଛେ କେ? ଖରାପ ଲାଗଲା ମତେ, ଜାନଲ, ମୁଇଁ ପଲାସି ନା, ମୁଇଁ ଏତେ ଗିଫ୍ଟ ନି ଦିଏ ଜାନଛ। ଗିଫ୍ଟ ଦେ କାନି ଏନ୍ତା କଲେ, ମୋର୍ ନାଁ ଲେଖା ହେବାର୍ ନା। ଇଦି ତମର ବାର୍ଥଡେ କେଁ? ନାଁ ଲେଖା ହେଇଛେ ଯେ। बर्थडे କାର ହେ ଆଜ୍? ହଁ, ତ ମୋର୍ ନାଁ କାଇଁ ଲେଖା ହେବାର ଥିଲେ? ଯେ ଜିନିଷର ମେନ୍ ମେନ୍ କରବାର କଥା, ସେଟା କେ ପାସରି ଯାଇଛ। ମତଲବ, ଆମେ ନି ହେଲେ ବି ଚଲବା, ଲେକିନ୍ ସେ ଜିନିଷ ହେଲେ ନି ଚଲେ। ବୁଝିଲ? ସେଟା ହଉଛେ ମାଚିସ୍। ମାଚିସ୍ ନି ନା, ହଁ, ବେ ନି। ଏତ୍କି ଲୋକ୍ ଅଛନ୍, କାଁ କର ମାଗି ଦେତେ। ହେଟ୍ ଦେଖ, ଲୋକ୍ ହି ଲୋକ୍। म्यूजिक। ଭାଇ, ଲୋକ୍ ହେଇଗଲେ। ଥିଲେ କାଁ ଜାଗା? ଏଦେ ଆସିଗଲା ମାଚିସ୍, ଆସିଗଲା। ର, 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 ଏ, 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 ର। ସରି ଭାଇ, ଫୁକି ଲାଗମି ମୁଇଁ, ବୁଝିଲ କାଁ? ନି, ନି, ନି। ଫୁକି ଲାଗଲେ ତ ହାରି ଯିବୁ ତୁଇ, ଏଡ଼ିକି। ଏଡ଼ିକିଟା ଦେ ଫୁକି ପାରବୁ କେଁ? ଫୁକି ଦେଖ, ଫୁକି ଦେଖ, ପ୍ରାକ୍ଟିସ କର କେଁ? ଚାଲ ପ୍ରାକ୍ଟିସ କର, ଫୁକି ଦେଖ ପହଲା, ପ୍ରାକ୍ଟିସ କର। ନି ନା, ଦମ ନି ନା। ଓ। ହେଲା? ହଁ, ଚାଲ। ୟା ଦେଖ ତ। ମୁହୂର୍ତ୍ତ, ମୁହୂର୍ତ୍ତ ହିସାବେ କାଟବା। Happy birthday. Cake ତ ଧରି ଆନୁ, କାଟବେ। ତାରା ଭାଇ କେ, ତାରା ଭାଇ। ମା, ମଲେ ଲେ, ସାବୁନ ଫେପଲ ଦି ଦେଲା ମା। ଚାଲ, ଏଦେ happy birthday. Happy birthday. Thank you, thank you, happy birthday to you, dear Arun, dear Saroj. ଏ ଭାଇ, ବଡ଼ ଲୋକ ପହଲା, ବେଶ, ବେଶ, ରାଇଟ୍। ମାଷ୍ଟର କେ ମାଷ୍ଟର ଖିଲା ଲାଗା ଦେଖ। ରିଲ୍ ବୋଲଲା। Happy birthday. ମତେ ବନା କେନି କହ। ଚାକୁ ଭାଙ୍ଗି ଗଲା ଯେ, କେଁ ଗଲେ? ଚାକୁ ଭାଙ୍ଗି ଗଲା ଯେ ଦିନେ। ଆରେ ବେ। ଫୁଲ୍ ଖାଇମି ମୁଇଁ। ଏ, ଭିଡିଓ କାଟ। ଖାଲି ଫୁଲ୍ ନି କାଟୁ। ହେଇଗଲା, ଖୁବ୍ ଖାଇଦେଲା, ଖୁବ୍ ଖାଇଦେଲା। ସରି, ଖାଇଦେଲେ ନା, ତୁଇ କାଁ ମନ ଦୁଖ ଟିକେ ବାହାରି ଯେ ଲାଗେ। ଏ, ଖୁବ୍ ହେଇଗଲା, ଖୁବ୍ ହେଇଗଲା। ମତେ ଆସେ ବାବୁ। ଆର୍ କାକା କେ, ସୁରଜ କେ, ସୁରଜ କେ। ଏ ଦେଖ, ବାର୍ଥଡେ ମନାସନ୍ କେନ୍ତା ଦେଖ। ଏନ୍ତା କରବେ ଖାଇବା ସାରିଲେ, ଏନ୍ତା। ଚକୁ ବି ନି କାମ ଦେବା ନା। ହଁ? ଚା ଲାଗୁଛି ମା ଚା। ର, ର, ର। ଏନ୍ତା କର। ଚା କର, ମୁଁ ଆଜ୍ଞା ଲୋକ ମତେ ନି ମିଲା, ନିଜେ ନିଜେ ଖାସୁ ନା। ଯେ ନାଲା। ଭାଇ, ଏକଦମ ଗାଧୁଆ ପଡଲା, ମାନେ ମୋର୍ ବାର୍ଥଡେ ନି ଥି, ଫିର୍ ବି ବାର୍ଥଡେ ମନେଇ ଦେଲେ ମୋର୍। ଦେଖୁଛେ, ମାନେ ପୁଛବା ଲାଗି ରୁମାଲ ବି ଅଛେ, ମାନେ ତ ରୁମାଲ, ମାନେ କପଡ଼ା ବି ନା ପୁଛବା ଲାଗି, ବୁଝଲ? ଲେକିନ୍ ଆମେ ପିଲା ଲୋକ ଭାଇ, ଆଡଜଷ୍ଟ କରସୁଁ। The boys. Hello, ଆମେ ସାର୍ଟ କେ ପୁଛି ଦେସୁଁ, ପ୍ୟାଣ୍ଟ ବନେଇ। ସାର୍ଟ କେ ପ୍ୟାଣ୍ଟ ବନେଇ ପୁଛି ଦେସୁଁ। ଭିଡିଓ ବନେଇ ନି ୟାର, ହେଥିର୍ ଲାଗି ମାଫ କରବ, ବୁଝଲ କାଁ? ଭୁଲି ଗଲି ଆକ୍ଚୁଆଲି। ଆମେ ବାର୍ଥଡେ କେକ୍ କାଟବା ଚକ୍କର ରେ ଏକା ପ୍ରାଙ୍କ ଭିଡିଓ ବନେଇ ଦେଲା, ମୋବାଇଲ କେନ୍ତା ରହିଗଲା, ବୁଝଲ କାଁ? ୟାର, ଆଜିର୍ ଲାଗି ବସ୍ ଏତ୍କି ହେ ନା। ଏ ତ ବାର୍ଥଡେ ସରିଗଲା, ଘୁରି ବି ଯାଉଛନ୍, ଆମେ ଗୁଟେ ବରାତି ଯିବାର ଅଛେ ଏବେକା। ତ ବରାତିର ଭିଡିଓ କାଲକେ ଆବା, ଯଦି ଭିଡିଓ ଦେଖୁଛ ବେଲେ। ତ ଭିଡିଓ କେ ସପୋର୍ଟ କର, ଲଭ୍ ଦିଅ। ଆଉ ହେନ୍ତା ଏକା ବାଏ ବାଏ। ଆଟାକ୍ କରିଦିଅ ପୁରା ଭ୍ୟୁର, ବୁଝଲ ତ। ତ ବହୁତ ଜଲଦି ମିଲମା। ଓକେ, ଜୟ ଭାରତ, ଜୟ ହିନ୍ଦ, ଗୁଡ୍ ନାଇଟ୍।